ܐܢܐ ܓܒܠܝ ܢܘܢܬܐ. ܠܐ ܐܢܐ. ܐܝܢܐ ܠܐܟܐ ܝܘܚ ܓܘ ܒܝܬ ܡܒܫܠܢܬܐ ܚܕܬܐ Canto del Mare. ܡܘܫܪܐ ܛܠܠܢ ܢܘܢ̈ܐ ܡܛܝܐ ܒܓܠܕܘܬܐ، ܡܒܘܫܠܝ ܠܗ ܠܢ ܒܚܕܐ ܐܘܪܚܐ ܩܕ ܐܟܠܬ ܡܢܗ ܘܬܡܪܬ ܒܥܝܢ ܚܢܐ. ܠܐ ܥܒܝܕ ܠܗ ܚܕ، ܠܐ ܥܒܝܕ ܠܗ ܬܪܬܝ، ܥܒܝܕ ܠܗ ܬܠܬ. ܕܐܝ ܩܪܐ ܐܢܫ̈ܐ ܩܕ ܐܬܝ ܡܢܝ ܩܕ ܡܫܘܬܦܚ ܠܐܟܐ ܓܘ 4 ܐܠܘ ܠܐܪܥܐ ܕܐܫܘܪ، ܝܡܐ ܕܕܘܢܝܐ. ܒܚܠܚ ܠܗ ܡܢ ܟܠܗ ܕܠܒܢ ܩܕ ܗܘܚ ܡܪܐ ܕܟܐܢܘܬܐ ܩܐ ܐܝ ܕܝܠܗ ܦܝܫܬܐ ܕܒܝܩܬܐ ܡܓܘ ܝܡܐ، ܓܪܓ ܗܘ ܡܢܕܝ ܡܩܕܪܚ ܠܗ. ܡܫܪܚ ܠܗ ܡܝܢܐܝܬ ܐܝܟ ܕܝܘܚ ܡܫܘܪܝܐ ܠܗ ܒܪܫܐ. ܐܝܢܐ ܩܕܡ ܕܐܟܠܚ ܬܡܪܚ ܡܕܒܫ! ܐܝܟ ܕܗܘܢ ܓܘ ܐܬܪܐ ܕܠܒܝ، ܝܘܢܢ، ܐܬܪܐ ܕܝܘܢܝ̈ܐ، ܕܝܢ ܬܡܐ ܩܝܡܐ ܘܟܠ ܫܢ̈ܐ ܕܚܝܚ ܝܢ ܡܝܬܝ ܢܘܢܬܐ ܒܪܝܡܐ ܕܝܡܐ. ܟܡܐ ܐܢܫ̈ܐ ܒܥܝܐ ܠܗ ܐܠܗܐ ܐܝܡܢ ܕܡܫܕܪ ܐܢܫ̈ܐ ܘܚܘܪ̈ܢܐ ܛܒ̈ܐ ܓܘ ܐܘܪܚܐ، ܩܕ ܡܝܩܪܝ ܠܗ، ܩܕ ܡܒܫܠܝ ܠܗ ܗܘ ܡܢܕܝ ܕܐܟܠ ܠܗ، ܗܘ ܡܢܕܝ ܕܥܓܒ ܠܗ، ܩܕ ܡܨܐ ܐܢܫܐ ܡܝܢܐܝܬ ܗܘܐ ܛܒܐ ܘܩܘܝܐ، ܩܕ ܥܒܕ ܗܘ ܡܢܕܝ ܕܝܠܗ ܥܒܕܐ ܡܢܗ ܡܢ ܐܢܫ̈ܐ ܐܚܪ̈ܢܐ. ܝܐ ܒܣܝܡܐ ܪܒܐ ܐܚܘܢܐ ܢܘܪܐ، ܗܘܝܐ ܒܪܝܟܬܐ ܡܒܘܪܟܬܐ ܐܝܐ ܕܘܟܬܐ، ܗܘ ܐܚܘܢܐ ܒܝܪܐ ܐܦ ܕܝܠܗ ܓܘ ܡܒܫܠܢܬܐ ܒܓܢܗ ܕܝܠܗ ܥܒܕܐ ܡܐܟܘܠܝܬܐ ܒܣܝܡܐ. ܒܣܒܪܐ ܝܘܚ ܟܠ ܚܕ ܐܢܫܐ ܙܝܪ ܐܝܐ ܕܘܟܬܐ ܘܚܙܐ ܠܗ ܩܕ ܝܕܥ ܒܓܢܗ ܟܡܐ ܝܠܗ ܒܣܝܡܬܐ، ܟܡܐ ܝܠܗ ܬܙܐ، ܟܡܐ ܝܠܗ ܛܒܬܐ. ܒܣܝܡܐ ܪܒܐ ܘܕܐܝܐ ܡܫܪܢ ܡܕܒܘܫܐ. ܐܘ.